रसिकिया सांग मोर नटिया नटवर रे नमस्ते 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 हौ हेला हेला नमस्ते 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 आउ तापरे कोन रखिज रसिकिया सांग सेई कथाटा कुह सारे नटिया रे राज्य भलरे अछंती समस्ते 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 ए रसिकिया बंधु तमे जो कथाटा कहिलो संपूर्ण ठीक कथाटा कहिछ प्रभु जगतर नाथ जगन्नाथ एवं दुर्गे दुर्गति नासिनी माहेश्वरी महिषा मर्दिनी जगन्माता मां दुर्गा को अपार आशीर्वाद मु कर्णाटक राज्य राजा महेंद्र प्रताप सान भाई बलवंत बड़ुआ अविरत कुशल रे अछि मो बंधु नटिया हेले तमे कोने पर्यंत मते किछि पचारिबनी ना बलवंत बड़ुआ बाबू आपण मते कोन पई डाकी झमती बोली सारे नटिया मो सही प्रश्न रोटा कहबा को जाउछी अरे केउ प्रश्न आपण माने मोते अच्छा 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 ये ठीक डाकी चोती ए काहे हे सुन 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 माने आपणकर कोन असुविधा रहिछि ए राजांको सानो भाई असुविधाटा किछि नाही मो हेले डाकी चोती काहे की अरे बड़ो भाई को आदेश अनुसार मो राज्य सीमा रेखा रे प्रजा मानन को मु पूर्ण सुरक्षा देई आसुथली हठात मो बड़ो भाई को कथाटा मने पड़िबारु मु आज चाली आसीछि ए कर्णाटक साम्राज्य पाखकु हेले हेले काहे की अरे तू तो जानी छु तू हो मो पिलाटी दिनर संग अरे तोते न डाकी मु रहिबी केउठी जे ए मन देई सुन मन देई सारे कहतु हे नटवर नटिया नटिया रे ओ मोची हे नटवर कुह थरे राज्य समाचार हे नटवर कुह थरे राज्य समाचार हे नटवर कुह थरे राज्य समाचार फलरे बुझाई कुह आजी रता जा खबर फलरे बुझाई कुह आजी रता जा खबर हे नटवर कुह थरे राज्य समाचार हे नटवर कुह थरे राज्य समाचार सेनापति महाशय ए नटिया रे आगो को कोन अछि शीघ्र शीघ्र मो सम्मुखरे ए प्रकाश करो ताले मन देई सुन मो मन देई सुनुची कहतु अरे मन देई सुन कर्णाटक गड़ परता बसिबारता बड़रे बुझाई कुह न करी चिंता कर्णाटक परता बसिबारता फलरे बुझाई कुह न करी चिंता मन देई सुनिबो मो कर्णपात पाय बईरी माने कले की आक्रमण राजकोशरे अभाव हेला धन जदि खबर कहिले देबी टंका पुरस्कार जदि खबर कहिले देबी टंका हे नटवर कुह थरे राज्य समाचार हे नटवर कुह थरे राज्य समाचार रे अछि
ସାର୍ ମୁଁ ରାଜାଙ୍କ ସାନ ଭାଇ ପଚାରୁଛି ତୋତେ ମୋର ପୂର୍ଣ୍ଣ ଅଧିକାର ଅଛି ଆରେ ଅବିଲମ୍ବେ କହିଯା କର୍ଣ୍ଣାଟକ ନଗରୀ ଭିତରେ ଥିବା ସେଇ ଗୁପ୍ତ ସମ୍ବାଦଟା କଣ सब जानी छमय ଆରେ କଣ ଜାଣିଛୁ ତୁ सब जानी छमय ଆରେ ଯଦି ଜାଣିଛୁ ତାଳେ କହିଯା ନଟିଆରେ କହିଯା ଆପଣ ये कर्नाटक देशर माने गुप्त समाचारटा शुणिबाकू चाहुछथि ଏ ନଟିଆ ମୁଁ କହିଲି ଅବିଲମ୍ବେ କହିଯା ସେଇ ଗୁପ୍ତ ସମ୍ବାଦ ଗୁଡ଼ିକ କଣ ସେଇ ଗୁପ୍ତ ସମାଚାରଟା ମୁଁ କହିବି ତାହେଲେ କହୁଛି ଆରେ କହିଯା ଆରେ କହୁଛି ବନେ ଖବର ସେନାପତି ଶୁଣ ଇଥର କହୁଛି ବନେ ଖବର ସେନାପତି ଶୁଣ ଇଥର ଏଇ କଥାଟା ଭାରି ଡେଞ୍ଜର ସେନାପତି ଶୁଣ ଇଥର ଏଇ କଥାଟା ଭାରି ଡେଞ୍ଜର ସେନାପତି ଶୁଣ ନଟିଆରେ ସାରେ କଥା ଯାହା କହୁଛୁ ଭାରି ମଜା ଲାଗୁଛି ଶୁଣିବା ପାଇଁ ଆଗକୁ କେଉଁ କଥାଟା ବାକି ଅଛି ଶୀଘ୍ର ପ୍ରକାଶ କର ସାରେ ନଟିଆରେ ଆଗକୁ ଅଛି ସାରେ କଣ ଅଛି ଛାନି ବସଲା କୁଆ ହୋ ରଜାର ଦୁଇଟା କୁଆ ହୋ ରଜାର ଦୁଇଟା ହଇରେ କଣଟା କହୁଛୁ ମୁଁ କିଛି ବୁଝିପାରୁନି ଆରେ ତା ଅର୍ଥଟା କଣ ଭଲ କି ମତେ ବୁଝାଇ ଦେ ଆପଣ ଶୁଣି ନିଅନ୍ତୁ ଆରେ କହିଯା ଛାନି ବସଲା କୁଆ ହୋ ରଜାର ଦୁଇଟା କୁଆ ହୋ ରଜାର ଦୁଇଟା ହଉ ହେଲା ଯେ ରାଜାଙ୍କ ଦୁଇ ପୁଅ ସାରଙ୍ଗ ଆଉ ତରଙ୍ଗ ସେମାନଙ୍କୁ ନେଇ ଆମେ କେଉଁ ଖେଳଟା ଖେଳିବା ସେଇ କଥାଟା କହିଯା ତାକୁ ଯାଇ ଶୀଘ୍ର ହତ୍ୟା କର ସେନାପତି ଶୁଣ ଯଦି ତାକୁ ହତ୍ୟା କର ସେଇ କଥାଟା ଭାରି ଡେଞ୍ଜର ସେନାପତି ଶୁଣ ଏଇ କଥାଟା ଭାରି ଡେଞ୍ଜର ସେନାପତି ଶୁଣ ନଟିଆ ସାରେ ଏ ମନଟା ଖୋଜୁଥାଏ ଯାହା କାଲେ ପ୍ରାପ୍ତ ହୁଏ ତାହା ମନେ ମୁଁ ଯେଉଁ କଥାଟା ଭାବୁଥିଲି ଠିକ ସେଇ କଥାଟା ତୁ ମତେ କହିଦେଇଛୁ ଆଉ ତାପରେ କଣ ସମ୍ବାଦ ଅଛି କହିଯା ସାରେ ନଟିଆରେ ଆଉ ଗୋଟାଏ ମୁଖ୍ୟ ସମାଚାରଟା ମୋ ପାଖରେ ବାକି ଅଛି ସାରେ ଆରେ ମୁଖ୍ୟ ସମ୍ବାଦଟାକୁ ଲୁଚାଇ ରଖିଛୁ ଆଉ ଅଯଥା କଥା ଗୁଡାକୁ କହିଲେ ଲାଭଟା କଣ ହବ ସାରେ ଆରେ ଭଲ କଥାଟା ମତେ କହିଯା ସେଇ ମୁଖ୍ୟ ସମାଚାରଟା ହଉଛି କଣ ଭାରି ଡେଞ୍ଜର ମାନେ ବିପଦ ସାରେ ଏ ନଟିଆ ସେଇ ସମ୍ବାଦଟା ଯେତେ ବିପଦପୂର୍ଣ୍ଣ ହେଲେ ମଧ୍ୟ ମୁଁ ଶୁଣିବା ପାଇଁ ପୂର୍ଣ୍ଣ ପ୍ରସ୍ତୁତ ଅଛି ତେଣୁ କହିଯା ସେଇ ମୁଖ୍ୟ ସମ୍ବାଦଟା କଣ ତାହେଲେ ଡେରି କରିବି କାହିଁକି କହିଯା ମାନେ ମୁଖ୍ୟ ସମାଚାରଟା କହି ଚାଲୁଛି କହିଯା ରଜାର ପାଟ ରାଣୀ ହୋ ନାମ ଦୁର୍ଗେଶ୍ୱରୀ ହୋ ନାମ ଏ ପାଗଳ ଆରେ ରାଜାଙ୍କ ସାନ ରାଣୀ ଦୁର୍ଗେଶ୍ୱରୀଟା ମୋ ସାନ ଭାଉଜ
আরে মো সান ভাউজ দুর্গেশ্বরীর কথাটা মো পাখরে কহি লাভটা কোন হব গিরে লাভটা কোন হব মহারানী দুর্গেশ্বরী হଉଛି আরে কোন ତମର ସୁନା ଅଣ୍ଡା ଦିଆ କୁକୁଡ଼ା କୁକୁଡ଼ା হে পাগল আরে সোনা অন্ডা দিয়ে কুকুড়া বলি কহিলে কোন চলিব কি আরে মতে বুঝাই কহিବାକୁ পড়িব মো সুন্দরী সান ভাউজটা কেমিতি সোনা অন্ডা দিয়া ଆଗ ସମାଚାରଟା ଶୁଣି এ ନିଅନ୍ତୁ কহিযা କହୁଛି ଏ ରଜର ପାଟ ରାଣୀ ହୋ ନାମ ଦୁର୍ଗେଶ୍ୱରୀ ନାମ ଦୁର୍ଗେଶ୍ୱରୀ ହଉ ହେଲା ଯେ সেই ভাউজ দুর্গেশ্বরীଙ୍କୁ নেই আমি কেউ খেল কেউ চক্রান্তটা করিবা সেই কথাটা কহি যা ତାକୁ ଯାଇ কোন কহিলু ତାକୁ ଯାଇ ପଟାପଟି ତାକୁ ଯାଇ ଫସା ଫସି ଏ ତାକୁ ଯାଇ ପଟାପଟି କର ସେନାପତି ଶୁଣାଇ